ခေါက် ပြည်သူပြည်သားတို့အားလုံး ဂါရဝပါ။ ကျွန်တော်တို့ Arakan Recent Media မုခ်တစ်ပါး သတင်းအစီအစဉ်ကနေ ပြန်လည်ကြိုဆိုလိုက်ပါတယ်။ ယနေ့ ရခိုင်သက္ကရာဇ် 1388 ခုနှစ် ကဆုန်လပြည့်ကျော် 12 ရက်၊ ခရစ်နှစ် 2025 ခုနှစ်၊ မေ 23 ရက်၊ သောကြာနေ့ မုခ်တစ်ပါး သတင်းအစီအစဉ်ကို ကျွန်တော် ဓညဝင်းနဲ့အတူ အကျော် မြတ်လီပီက ပူးတွဲတင်ဆက်ပီးလောပူဇော်ပါ။ ဟုတ်ပါယ မမြတ်လီပီ။ ယနေ့ မုခ်တစ်ပါး နားထောင်ကြရဖို့ ပြည်တွင်းသတင်းတိက အာရက္ခဒေသအတွင်းက နေရပ်စွန့်ခွာဖို့ အားထုတ်ကြိုးပမ်းနေကြတဲ့ ဒေသနေပြည်သူတို့ သတိလိုက်နာဖို့ အမျိုးသားကာကွယ်ရေးဆိုင်ရာ အရေးပေါ်ပြဋ္ဌာန်းချက်တစ်စောင်ကို ULA ထုတ်ပြန်လိုက်ပါတယ်။ ကျောက်ဖြူမြို့နယ်က ရွာနှစ်ရွာကို စစ်ကောင်စီ ခရီးလာလာခွင့် ပိတ်ထားလို့ ဒေသခံတိ စားဝတ်နေရေး အခက်ကြုံနေဆိုတဲ့ သတင်းတို့ ဖြစ်ပါတယ်။ မမြတ်လီပီ ဘယ်ကို ရောက်နေတဲ့အကြောင်းတွေကိုလည်း တစ်ခါလောက် ပြောပြပေးပါလား။ ဟုတ်ပါရေ ကိုဓညဝင်း။ အကျော် မတို့ ရောက်နေ ပြည်ပသတင်းတိထဲက ဖယ်ခုံမှာ စစ်ကောင်စီ လက်နက်ကြီး ကျရောက်ပေါက်ကွဲမှုကြောင့် အရပ်သားတစ်ယောက် သေဆုံးသွားပါရေ။ CIA ဌာနချုပ်မှာ မသင်္ကာဖွယ် အမျိုးသမီးတစ်ယောက် သေနတ်နဲ့ ပစ်သတ်ခံရသတင်းနဲ့ ဝါရှင်တန်မှာ အစ္စရေးဝန်ထမ်း စုံတွဲ ပစ်သတ်ခံရသတင်းယိုအပြင် အရမ်းစိတ်ဝင်စားဖို့ကောင်းတဲ့ အားကစားသတင်းတွေကိုလည်း တင်ဆက်ပီးလောဖို့ ဟိပါရေ။ အရင်ဦးဆုံးအနေနဲ့ အကို ဘယ်သို့ ရောက်နေ သတင်းတွေကို တစ်ခေါက်လောက် ပြောပြပေးပါလား။ ကောင်းပါဗျာ မမြတ်လီပီ။ အရင်ဆုံးတစ်ပုဒ်အနေနဲ့ အာရက္ခဒေသအတွင်းက နေရပ်စွန့်ခွာဖို့ အားထုတ်ကြိုးပမ်းနေကြတဲ့ ဒေသနေပြည်သူတို့ သတိလိုက်နာဖို့ အမျိုးသားကာကွယ်ရေးဆိုင်ရာ အရေးပေါ်ပြဋ္ဌာန်းချက်တစ်စောင်ကို ULA ထုတ်ပြန်ဆိုတဲ့ သတင်းနဲ့ စပါမယ်။ တိုက်ပွဲတိ ဆက်လက်ပြင်းထန်နေတုန်းဖြစ်တဲ့ အာရက္ခဒေသအတွင်းက နေရပ်စွန့်ခွာဖို့ အားထုတ်ကြိုးပမ်းနေကြတဲ့ ဒေသနေပြည်သူတို့ သတိလိုက်နာဖို့ အမျိုးသားကာကွယ်ရေးဆိုင်ရာ အရေးပေါ်ပြဋ္ဌာန်းချက်တစ်စောင်ကို ရခိုင်အမျိုးသားအဖွဲ့ချုပ် ULA က မေ 22 ရက်နေ့မှာ အသိပေးထုတ်ပြန်လာပါတယ်။ ထုတ်ပြန်ချက်မှာ ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA/AA ရဲ့ အမျိုးသားကာကွယ်ရေးဆိုင်ရာ အရေးပေါ်ပြဋ္ဌာန်းချက် National Defense Emergency Provision NDEP ကို 2025 ခုနှစ် မတ်လ 16 ရက်က စတင်ပြဋ္ဌာန်းပြီးကေ အာရက္ခဒေသအတွင်းနေ ပြည်သူလူထုတစ်ရပ်လုံး၏ အသက်အိုးအိမ်စည်းစိမ်တို့ လုံခြုံရေး၊ တည်တံ့ရေး အထူးအလေးပေး ဆောင်ရွက်လို့ ဟိနေပါရေ။ ယင်းအပြင် မပျိပျက်သင့်ရေ မြို့သိမ်းတိုက်ပွဲတိကို အကန့်အသတ်နှင့် ဆင်နွှဲရန် အာရက္ခဒေသတစ်ခုလုံး အာရက္ခပြည်သူလက်ထဲသို့ ရောက်ရှိရေးဆိုတဲ့ ရည်မှန်းချက်ကို အကောင်အထည်ဖော်လို့ ဟိပါရေလို့ ဖော်ပြထားပါရေ။ တခြားတစ်ဖက်မှာ လူငယ်လူရွယ်ရှေ့ စကေရေ ကရိုပြဋ္ဌာန်းလိုက်တဲ့ အမျိုးသားကာကွယ်ရေးဆိုင်ရာ အရေးပေါ်ပြဋ္ဌာန်းချက် NDEP အပေါ် သေချာစွာ နားမလည်ဘဲ အဓိပ္ပာယ် ကောက်လွဲမှားပြီးကေ တပ်ရဲ့တာဝန်ထမ်းဆောင်မှုကို ရှောင်လွှဲဖို့ ကြိုးစားအားထုတ်လာမှုတိကို ကြားသိနေရပါကြောင်း၊ ယင်းကြောင့် အခုအချိန်ကာလအထိ ပုံစံအမျိုးမျိုး နည်းလမ်းအမျိုးမျိုးနဲ့ အာရက္ခဒေသ၏ ပြင်ပသို့ ထွက်ခွာဖို့ ကြိုးစားအားထုတ်နေကြတဲ့ သူတို့တိကို တားမြစ်ပနာ အောက်ပါ စည်းကမ်းချက်တိကို ထုတ်ပြန်လိုက်ပါရေလို့ ဆိုပါရေ။ စည်းကမ်းချက်တိမှာ နံပါတ် 1၊ ကျိုးကြောင်းဆီလျော်မှု မရှိရေ အကြောင်းပြချက်တိနဲ့ အာရက္ခဒေသအတွင်းက နေရပ်စွန့်ခွာပြီး လာလိုကြတဲ့လူတိနဲ့ အမျိုးသားကာကွယ်ရေးဆိုင်ရာ အရေးပေါ်ပြဋ္ဌာန်းချက် NDEP အရ စစ်မှုထမ်းဖို့ အကျုံးဝင်ပြီး စစ်မှုမထမ်းလိုလို့ အာရက္ခဒေသ၏ ပြင်ပသို့ ထွက်ပြေးဖို့ ကြိုးစားခဲ့သူတိကို လာလာခွင့်မပြုဘဲ တည်ငြိမ်ရေ စစ်ရေးအခြေအနေတစ်ခုသို့ ရောက်ရှိလာရေအထိ တားမြစ်လိုက်ပါကြောင်း၊ နံပါတ် 2၊ ကရို အာရက္ခပြည်သူ့ကျန်းမာရေးဌာနက ကုသမှုမပေးနိုင်ရေ ပြင်းထန်ရောဂါဟိရေ လူနာတိ၊ အသက်အန္တရာယ် စိုးရိမ်ရရေ လူနာတိကလွဲလို့ နေရပ်စွန့်ခွာ လာလိုကြတဲ့လူတိရေ NDEP ပြဋ္ဌာန်းချက်ပါ အသက်အရွယ် မ 16 နှစ်ကနေ 25 နှစ်အထိ၊ ကျား 16 နှစ်ကနေ 45 နှစ်အထိအတွင်း အကျုံးဝင်ရေလူတိကို လာလာခွင့်မပြုဘဲ လာဟိ တိုက်ပွဲတိကြောင့် ဖြစ်ပေါ်လာရေ အရေးပေါ်ကာလ ပြီးဆုံးချိန်ထိ တားမြစ်လိုက်ပါကြောင်း၊ နံပါတ် 3၊ အာရက္ခဒေသအတွင်းက နေရပ်စွန့်ခွာပြီး လာလိုကြတဲ့လူတိကို ကုန်းလမ်းရေလမ်းတိက အခကြေးငွေယူလို့ သယ်ယူပို့ဆောင်ပေးနေလူတိကို တားမြစ်လိုက်ပြီးကေ တွေ့ရှိပါက တည်ဆဲဥပဒေအရ အရေးယူခြင်း ခံရဖို့၊ နံပါတ် 4၊ အခြေခံစားသောက်ကုန် ရောင်းဝယ်နေကြတဲ့ ကုန်သည်တိ၊ နွားကုန်သည်တိ၊ နွားအချပ် အငှားလိုက်လူတိ၊ ကုန်သည်တိအနေနဲ့ လာလာကြတဲ့အချိန်တိမှာ လူပိုတိကို ခေါ်ဆောင်စွာ အခကြေးငွေယူလို့ လူကယ်ရီပို့ဆောင်စွာ လုံးဝမပြုလုပ်ဖို့ တားမြစ်လိုက်ပါရေလို့ ဖော်ပြထားပါရေ။ ယင်းအပြင် ဖာဆအကြမ်းဖက် စစ်ကောင်စီ ထိန်းချုပ်ရာ နေရာတိမှာ ရခိုင်လူမျိုး မှတ်ပုံတင် ကိုင်ဆောင်ထားသူတိ၊ ခရီးလာလာနေကြတဲ့ ရခိုင်လူမျိုးတိကို ရည်ရွယ်ချက်ရှိရှိ ဖမ်းဆီးပြီး ငွေညှစ်နေမှု၊ ပြန်ပေးဆွဲထားပိုင် ဖမ်းဆီးထိန်းသိမ်းထားမှု၊ ပုဒ်မအမျိုးမျိုးတပ်ပြီးကေ မတရားသတ်ဖြတ် ထောင်ချနေမှု၊ လူသစ်အလောင်းဖျောက်နေမှုတိ အန္တရာယ်က ကင်းလွတ်စေဖို့အတွက်လည်း အခုပိုင် တားမြစ်ရစွာ ဖြစ်တယ်လို့ ဆိုပါရေ။ အာရက္ခဒေသ၏ မြို့သိမ်းတိုက်ပွဲအတွင်း ဖာဆအကြမ်းဖက် စစ်ကောင်စီက ထောက်ထားရေ ရှင်းလင်းမုန့်တီး မနားမိစေဖို့အတွက်လည်းကောင်း စစ်ကောင်စီ ထိန်းချုပ်ထားရေ မြို့တိသို့ ရောက်ဟိပါက စစ်မှုထမ်းဖို့ စုဆောင်းရီ မခံရစေဖို့ကိုလည်းကောင်း လူမှောင်ခိုဂိုဏ်းတိ ကျားဖြန့်ဂိုဏ်းတိ လက်ထဲသို့ မရောက်ဟိစေဖို့လည်းကောင်း ရခိုင်ရိုးမ နယ်စပ်တစ်လျှောက် တိုက်ပွဲတိ ဆက်လက်ဟိနေတုန်း ဖြစ်စွာကြောင်း တိုက်ပွဲအတွင်း ကြညှပ်မလားစေဖို့လည်းကောင်း အစဟိရေ လူမိုင်းအန္တရာယ်တိက ကင်းလင်းစေဖို့ ရည်ရွယ်ပါကြောင်းနှင့် အရေးပေါ်ကာလကို ပြန်လည်ရုပ်သိမ်းဖို့ အချိန်ကို ထပ်လောင်း အသိပေးလာဖို့ ဖြစ်ကြောင်းလည်း ULA ထုတ်ပြန်ချက်မှာ ဖော်ပြထားပါရေ။ ဆက်လက်ပြီးကေ ကျောက်ဖြူမြို့နယ်က ရွာနှစ်ရွာကို စစ်ကောင်စီ ခရီးလာလာခွင့် ပိတ်ထားလို့ ဒေသခံတိ စားဝတ်နေရေး အခက်ကြုံနေ ဆိုရေ သတင်းပါ။ ကျောက်ဖြူမြို့နယ်ဟိ ရွာနှစ်ရွာက ဒေသခံတိကို ရွာပြင်မထွက်ရအောင် စစ်ကောင်စီက ပိတ်ဆို့ထားမှုကြောင့် ဒေဂုလဟိ ယင်းရွာက လက်လုပ်လက်စားတိမှာ စားဝတ်နေရေး ကျပ်တည်းမှုဒဏ်ကို ကြုံတွေ့နေရကြောင်း သတင်းရင်းမြစ်တိက ပြောပါရေ။ စစ်ကောင်စီ ပိတ်ဆို့ထားရေ ရွာနှစ်ရွာကတော့ခ ကျောက်ဖြူမြို့နယ်က အင်းတောရွာနှင့် ဂုံချေရွာရို့ ဖြစ်ကေပြီးကေ ယင်းရွာနှစ်ရွာစွာ ရွာပတ်ခြမ်းတိ ဖြစ်ပနာ စစ်ကောင်စီ တပ်စခန်းတိနှင့် နီးစပ်ရေလို့ ဆိုပါရေ။ ကျောက်ဖြူမှာ တိုက်ပွဲ စတင်ဖြစ်ပွားခဲ့ရေ ဖေဖော်ဝါရီလကပင် ဒေဂု မေလအထိ 3 လကျော်ကြာ ယင်းရွာနှစ်ရွာကို စစ်ကောင်စီက ခရီးလာလာခွင့်နှင့် ရိက္ခာသယ်ယူမှုတိကို တင်းကျပ်စွာ ပိတ်ဆို့ထားလို့ လဟိ လက်လုပ်လက်စား ဒေသခံတိမှာ စားဝတ်နေရေး ကျပ်တည်းမှုဒဏ်ကို ကြုံတွေ့နေရစွာ ဖြစ်တေလို့ သတင်းရင်းမြစ်တစ်ယောက်က ပြောပါရေ။ ယင်းအပြင် အင်းတောရွာမှာ အိမ်ခြေ 7 ရွာ၊ ဂုံချေရွာမှာ အိမ်ခြေ 9 ရွာလောက် ဟိပြီးကေ ယင်းရွာနှစ်ရွာက ဒေသခံတိစွာ စစ်ကောင်စီ အနီးကပ် စောင့်ကြည့်မှုကို ခံနေရရေအပြင် တောထဲမှာ ဟင်းရာလာကေလည်း မိုင်းနင်း သေဆုံးမှုတိ ဟိနေပြီးကေ ကျောက်ဖြူမြို့ထဲကို လာဖို့ဆိုကေလည်း အဖမ်းခံရဖို့စွာ ကြောက်လို့ မလာရဲဘဲ ဟိနေကေတေလို့ ဆိုပါရေ။ 2023 ခုနှစ် နိုဝင်ဘာလက စတင်ပနာ စစ်ကောင်စီစွာ ကျောက်ဖြူမြို့အဝင် ကုန်းလမ်း ကျောက်တစ်လုံးဂိတ် အပါအဝင် မြို့နှင့် ဆက်စပ်လို့ဟိရေ ရေလမ်းကြောင်းကိုပါ ပိတ်ဆို့ထားခလို့ ဒေသခံတိမှာ စားဝတ်နေရေး ကျပ်တည်းမှုဒဏ်ကို ခံနေရစွာ ဖြစ်ကြောင်း ဆိုပါရေ။ လဟိ စစ်ကောင်စီနှင့် အာရက္ခတပ်တော်ရို့စွာ ဓညဝတီ ရေတပ်ဌာနချုပ်အနားဟိ စိုက်တော စင်မွာရွာအနားနှင့် အမှတ် 32 ရဲတပ်ရင်းအနား မလကျင်း၊ မင်းတပ်တောင်၊ ပြိုင်းစေ့ကေနှင့် နန်းဖဲတောင်ရွာအနားရို့မှာ တိုက်ပွဲတိ ဖြစ်နေကြောင်း သိရပါရေ။ ဟုတ်ပါရေ ကိုတင်ညို။ အရင်ဦးဆုံးတစ်ပုဒ်အနေနဲ့ ပြောပြပေးချင်စွာကတော့ခ ရှမ်းပြည်တောင်ပိုင်း ဖယ်ခုံမြို့နယ်မှာ အကြမ်းဖက်စစ်ကောင်စီ ပစ်ခတ်လိုက်တဲ့ လက်နက်ကြီးကျည် ကျရောက်ပေါက်ကွဲမှုကြောင့် အရပ်သားတစ်ယောက် သေဆုံးခဲ့ရေလို့ Karenni Human Rights KHRG က မေ 21 ရက်နေ့မှာ သတင်းထုတ်ပြန်ထားပါရေ။ ထုတ်ပြန်ချက်အတွင်း ကုန်ခါရီ မေ 21 ရက်နေ့ ညစာ 4 နာရီလောက်မှာ အကြမ်းဖက်စစ်ကောင်စီစွာ လက်နက်ကြီး 129 မမ ခြောက်လုံး ပစ်ခတ်ခဲ့စွာမှာ အသက် 35 နှစ်အရွယ် အမျိုးသမီးတစ်ယောက် သေဆုံးခဲ့ရေလို့ ဖော်ပြထားပါရေ။ အဆိုပါ လက်နက်ကြီးကျည် ကျရောက်ပေါက်ကွဲမှုကြောင့် လူနေအိမ်လေးလုံးနှင့် အခန်းအဆောက်အအုံတိလည်း ပျက်စီးခဲ့ရေလို့ ထုတ်ပြန်ချက်အရ သိရပါရေ။ ယင်းအပြင် ဧပြီ 10 ရက်နေ့ နေ့ 10 နာရီလောက်ကလည်း ဖယ်ခုံမြို့ကို အကြမ်းဖက်စစ်ကောင်စီက လေကြောင်းကနေ ဗုံး 500 ဗုံးနှင့် ကြဲချတိုက်ခိုက်ခဲ့စွာမှာ အရပ်သားလေးယောက် သေဆုံးခဲ့ပြီးကေ လေးယောက် ဒဏ်ရာရခဲ့ပါသေးရေ။ ဆက်လက်ပြီးကေ ပြောပြပေးချင်စွာကတော့ခ အမေရိကန်ပြည်ထောင်စု ဗာဂျီးနီးယားပြည်နယ်ဟိ အမေရိကန်ထောက်လှမ်းရေးဗဟို CIA ဌာနချုပ်မှာ ကုန်ခါရီ အင်္ဂါနေ့က မသင်္ကာဖွယ် အမျိုးသမီးတစ်ယောက်ကို သေနတ်နှင့် ပစ်ခတ်ဖမ်းဆီးခဲ့ရရေလို့ New York Post သတင်းက အတည်ပြုပါရေ။ ယင်းမသင်္ကာဖွယ် အမျိုးသမီးစွာ အင်္ဂါနေ့ မိုးခေါင်း 4 နာရီ မတိုင်ခင်လောက်က CIA ဌာနချုပ် ဂိတ်ပေါက်ကို လုံခြုံရေး စစ်ဆေးမခံဘဲ အလီးစီတိုက် ဝင်ရောက်လာလို့ လုံခြုံရေးဝန်ထမ်းယိုက သေနတ်နှင့် ခြောက်ပိုက် ပစ်ပနာ ဖမ်းဆီးခဲ့ရရေလို့ သိရပါရေ။ လဟိမှာ ယင်းသံသယဖြစ်ဖွယ် အမျိုးသမီးကို စစ်ဆေးနေပြီးကေ နောက်ဆက်တွဲ သတင်းတိကို အချိန်နှင့်တပြေးညီ ထုတ်ပြန်လို့ဖို့လို့ ဆိုပါရေ။ ယင်းကိစ္စမတိုင်ခင် 2 နာရီကျော်လောက်ကလည်း အမေရိကန်ပြည်ထောင်စု ဝါရှင်တန်စီးတီး မြို့လယ်ကောင်မှာ အဆိုပါ သံရုံးဝန်ထမ်း စုံတွဲတစ်တွဲစွာ ကြိုးပြတ်တိုက်ကအပြင် သေနတ်နှင့် ပစ်သတ်ခံရရေ မှုခင်းတစ်ခု ဖြစ်ပွားခဲ့သေးရေလို့လည်း သိရှိရပါရေ။ နောက်ဆုံးတစ်ပုဒ်အနေနဲ့ ပြောပြပေးချင်စွာကတော့ခ အမေရိကန်နိုင်ငံ ဝါရှင်တန်မြို့ဟိ မြို့တော် ကြိုးပြတ်တိုက်မှာ မေလ 21 ရက်နေ့ ညစာဘက်က အခမ်းအနားတစ်ခု ကျင်းပနေရေအချိန် အဆိုပါ သံရုံးဝန်ထမ်း စုံတွဲတစ်တွဲ ပစ်သတ်ခံရရေလို့ နိုင်ငံခြားသတင်းဌာနတိမှာ ဖော်ပြထားပါရေ။ ပစ်သတ်ခံလိုက်ရရေ အဆိုပါ သံရုံးဝန်ထမ်း စုံတွဲစွာ မင်္ဂလာဆောင်ဖို့အတွက် စီစဉ်ထားရေ လူငယ်စုံတွဲတစ်တွဲ ဖြစ်ရေလို့လည်း သိရပါရေ။ ယင်းဝန်ထမ်းစုံတွဲစွာ အကြောင်းရင်းမရှိ သေနတ်သမား၏ ရက်ရက်စက်စက် အနီးကပ် ပစ်သတ်ခံရစွာလို့ ဆိုပါရေ။ ယင်းပစ်ခတ်မှုဖြစ်စဉ်အတွင်း သေနတ်သမားလို့ သံသယရှိရေလူ အသက် 30 အရွယ် Elias Yodi အကွက်ကို ရဲတပ်ဖွဲ့က ထိန်းသိမ်းစစ်မေးနေရေလို့ သိရပါရေ။ ပစ်ခတ်မှုမဖြစ်ပွားစဉ်က Elias Yodi အကွက်စွာ ခန်းမပြင်ဘက်မှာ စိတ်လှုပ်ရှားစွာနှင့် အပြောင်းအပြန် လမ်းလျှောက်နေပနာ ဖမ်းဆီးခံရရေအချိန်မှာလည်း ပါလက်စတိုင်းလွတ်မြောက်ပါစေလို့ ထူးထူးဆန်းဆန်း အော်ဟစ်ခရေလို့ သိဟိရပါရေ။ ဟုတ်ပါယ မမရလီပြေ။ အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ နည်းပြသိုက် အစားထိုးချင်ကေ ရာထူးက နုတ်ထွက်ပေးဖို့လို့ အမော်ရင် ဆိုလိုက်တဲ့သတင်းနဲ့ စပါမယ်။ မန်ယူအသင်း ဘုတ်အဖွဲ့အနေနဲ့ အသင်းအတွက် နည်းပြသိုက် အစားထိုးချင်ကေ သူ့အနေနဲ့ ရွေးခွင့်မလိုဘဲ ရာထူးက နုတ်ထွက်ပေးဖို့လို့ စပါးကို ရှုံးခရတဲ့ ယူရိုပါလိဂ် ဗိုလ်လုပွဲအပြီးမှာ သတင်းထောက်တွေကို မန်ယူနည်းပြ အမော်ရင်က ပြောကြားခပါရေ။ ကျွန်တော် ဒီစကားကို ပြောစွာက ကိုယ့်ကိုယ်ကို ကာကွယ်နီစွာ မဟုတ်ပါ။ ပရိသတ်တိကို ကျွန်တော် မချပြနိုင်ခပါ။ အသင်းဘုတ်အဖွဲ့နဲ့ ပရိသတ်တိဖက်ကရာ နည်းပြသိုက် အစားထိုးချင်ကေ ရွေးခွင့်မယူဘဲ ရာထူးက နုတ်ထွက်ပေးပါမယ်လို့ အမော်ရင်က ပြောကြားခစွာပါ။ နည်းပြအမော်ရင်အနေနဲ့ မန်ယူနည်းပြဘဝ ပထမဆုံးရာသီမှာ ပြိုင်ပွဲလေးခု ယှဉ်ပြိုင်ကစားခရဗနာ ယင်းအထဲက ဆုဖလား ဆွတ်ခူးဖို့ အခွင့်အရေးနဲ့ ကြုံတွေ့ခရကေလည်း စပါးကို ရှုံးခလို့ ဖလား လာမည့်ရာသီ ပြိုင်ခရပါရေ။ လက်ရှိ ပရီးမီးယားလိဂ် အဆင့် 16 နေရာမှာ ရပ်တည်နီရေ မန်ယူအသင်းစွာ ဒေရာသီ နောက်ဆုံးပိတ်ပွဲဖြစ်တဲ့ ပရီးမီးယားလိဂ်ပွဲကို မေ 25 ရက်နေ့ အက်စတန်ဗီလာအသင်းနဲ့ ကစားရဖို့ ဟိုကြောင်း သိဟိရပါရေ။ ဆက်လက်ပြီးကေ ပြပါ ပီရှင်စကားတို့ခါ အေရာသီ 2024-2025 ဘွန်ဒက်စ်လီဂ် တစ်နှစ်တာ ကစားသမား အကောင်းဆုံးဆုကို ချန်ပီယံ ဘိုင်ယန်မြူးနစ်အသင်းက အင်္ဂလန်လက်ရွေးစင်အသင်းခေါင်းဆောင် တိုက်စစ်မှူး ဟာရီကိန်း ဆွတ်ခူးရဟိလောရေလို့ မေ 22 ရက်နေ့ ယာဟူးစပေါ့မှာ ဖော်ပြပါရေ။ တိုက်စစ်မှူး ဟာရီကိန်းစွာ ယခုရာသီ ဘွန်ဒက်စ်လီဂ် 31 ပွဲ ပါဝင်ကစားထားစွာမှာ 26 ဂိုး သွင်းယူပေးထားပြီးကေ ဂိုးဖန်တီးမှု 7 ကြိမ် ပြုလုပ်ခရရေအတွက် ဘွန်ဒက်စ်လီဂ် တစ်နှစ်တာ အကောင်းဆုံးကစားသမားဆုကို ဆွတ်ခူးရဟိလောစွာ ဖြစ်ပါရေ။ ဟာရီကိန်းစွာ ဘိုင်ယန်မြူးနစ်အသင်းအတွက် 34 ကြိမ်မြောက် ဆုဖလားကို ဆွတ်ခူးပေးနိုင်ခဗနာ သူ၏ ကစားသမားဘဝ ပထမဆုံး ကလပ်ဖလားကို ဆွတ်ခူးနိုင်ခစွာလည်း ဖြစ်ပါရေ။ အသက် 31 နှစ်အရွယ် ဟာရီကိန်းစွာ ဘိုင်ယန်မြူးနစ်အသင်းနဲ့အတူ ကလပ်ကမ္ဘာ့ဖလားပြိုင်ပွဲကို ဝင်ရောက်ယှဉ်ပြိုင်ရဖို့စွာ ဖြစ်ပြီးကေ အိုက်လန်စီးတီး၊ ဘိုကာဂျူနီယာ၊ ဘင်ဖီကာအသင်းတို့နဲ့ တအုပ်စုထဲ ကျနီရေလို့လည်း သိဟိရပါရေ။ အရာတစ်ပုဒ်ကတော့ခါ ကံကောင်းကြောင့် ဒဏ်ရာကြောင့် ကလပ်ကမ္ဘာ့ဖလားကို အန်ဒရက် လွှဲချော်ဖို့ ဟိနီဆိုရေ သတင်းပါ။ ရီယယ်မက်ဒရစ် တိုက်စစ်မှူး အန်ဒရက်စွာ စီဗီလာအသင်းကို 2 ဂိုးပြတ်နဲ့ အနိုင်ရခရေပွဲမှာ ရဟိခရေ ကံကောင်းကြောင့် ဒဏ်ရာပြဿနာကြောင့် အမေရိကန်မှာ ကျင်းပဖို့ ကလပ်ကမ္ဘာ့ဖလားပြိုင်ပွဲကို လွှဲချော်ဖို့ ဟိကြောင်း စပိန်မီဒီယာတွေက ဖော်ပြပါရေ။ အန်ဒရက် ဒဏ်ရာရခရေအကြောင်းကို ရီယယ်အသင်းက အတည်ပြုထားစွာ ဖြစ်ဗနာ ခန့်မှန်းကေ 2 လလောက် ရှိနေရဖို့လို့ ဆိုပါရေ။ အသက် 18 နှစ်အရွယ် ဘရာဇီးလက်ရွေးစင် တိုက်စစ်မှူး အန်ဒရက်စွာ ယင်းဒဏ်ရာကြောင့် လာဖို့လမှာ ကစားဖို့ ဟိရေ အီကွေဒေါ၊ ပါရာဂွေးအသင်းတို့နဲ့ ကမ္ဘာ့ဖလား ခြေစစ်ပွဲကိုလည်း လွှဲချော်ဖို့ ဟိနီစွာပါ။ ရီယယ်အသင်းစွာ လာဖို့လမှာ ကျင်းပဖို့ ကလပ်ကမ္ဘာ့ဖလားပြိုင်ပွဲကိုတော့ခါ ဆော်ဒီကလပ် အယ်ဟီလယ်အသင်းနဲ့ စတင်ကစားရဖို့ ဖြစ်ကြောင်း သိဟိရပါရေ။ ဟုတ်ပါရေ။ ဒေနေ့အတွက် သတင်းအစီအစဉ်တိကို အကျွန်ုပ် မောင်နှမနှစ်ယောက်က ပြပါပေးခစွာပါ။ Arakan Princess Media က ထုတ်လွှင့်နီ သတင်းအစီအစဉ်တိကို မိုးထားဘက် 7 နာရီနဲ့ ညစာဘက် 7 နာရီယိုမှာ Facebook, website, YouTube နဲ့ Telegram Channel ယိုမှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media Application ကို Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သား မိတ်ဖက်ညီအစ်ကိုမောင်နှမအပေါင်းတို့ ကျန်းမာရွှင်လန်း စိတ်ပျော်နေ အေးချမ်းပြီးကေ လက်ရှိကြုံတွေ့နေကြရတဲ့ အခက်အခဲအကျပ်အတည်းတိကို တတူတူရင်ဆိုင် ကျော်ဖြတ်နိုင်ပါနာ ရခိုင်တစ်မျိုးသားလုံး မျှော်လင့်နေတဲ့ လုံခြုံအေးချမ်း စေဘုံဝါဖွယ် အာရက္ခအဖနိုင်ငံတော်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါရေ။ သတင်းတွေကို အစကနေ အဆုံးထိ နားထောင်အားပေးခဲ့လို့လည်း ကျေးဇူးအများကြီးတင်ပါတယ်။